ມາຄ່ະພີ່ນ້ອງ ເອົາແລ້ວ ລ່າສຸດຄຸນແມ່ຂອງທາງດ້ານນ້ອງເພງ ພິມລະດາຄ່ະພີ່ນ້ອງ ກໍໄດ້ມີການອອກມາເຄື່ອນໄຫວກ່ຽວກັບປະເດັນທີ່ກຳລັງມາແຮງໃນຕອນນີ້ເນາະພີ່ນ້ອງເນາະ. ຮຽກໄດ້ວ່າໃນຕອນນີ້ຄ່ະພີ່ນ້ອງ ໂຊຊຽວເດືອດນະຄະ ສື່ຂ່າວຫຼາຍສື່ດ້ວຍກັນ ໄດ້ມີການແຫ່ນຳສະເໜີກ່ຽວກັບປະເດັນນີ້ເນາະພີ່ນ້ອງເນາະ. ຫຼັງຈາກທີ່ທາງດ້ານນ້ອງເພງ ພິມລະດາຄ່ະພີ່ນ້ອງ ນ້ອງໄດ້ມີການອອກມາເຄື່ອນໄຫວກ່ອນໜ້ານີ້ ນ້ອງກໍບອກວ່າ ຕັ້ງແຕ່ນີ້ຕໍ່ໄປ ຫາກຄຸນແມ່ຂອງໜູທັກໄປຢືມເງິນໃຄຣ ໜູຂໍໄມ່ຮັບຜິດຊອບ ແລະ ໄມ່ຊົດໃຊ້ແທນທຸກກໍລະນີ. ເປັນຈັ່ງໃດຄະພີ່ນ້ອງ? ຫຼັງຈາກທີ່ນ້ອງເພງໄດ້ມີການອອກມາເຄື່ອນໄຫວແບບນີ້ນະຄະ ໃນຝັ່ງຂອງຄຸນແມ່ຂອງນ້ອງເພງ ພິມລະດາ ກໍໄດ້ມີການອອກມາເຄື່ອນໄຫວຄືກັນນະຄະ. ຄຸນແມ່ຂອງນ້ອງເພງ ພິມລະດາ ກໍບອກວ່າ ຖ້າເພງຈະເກັ່ງຂະໜາດນີ້ນະຄະ ແມ່ຮູ້ວ່າໜູນີ້ມີຄົນຄອຍໜູນຫຼັງ ກໍເລີຍທ້ານ້ອງເພງຄ່ະພີ່ນ້ອງວ່າ ໄປໂຫນກະແສເລີຍຈະດີໄໝ? ເປັນຈັ່ງໃດຄະພີ່ນ້ອງ? ກໍຄືແບບໄດ້ມີການຟາດກັນໄປຟາດກັນມາເນາະພີ່ນ້ອງເນາະ ລະຫວ່າງນີ້ລະ ຄຸນແມ່ຂອງນ້ອງເພງກັບທາງດ້ານນ້ອງເພງ ກໍຄືຟາດກັນໄປຟາດກັນມາຄ່ະພີ່ນ້ອງນະຄະ. ແລ້ວລ່າສຸດທາງດ້ານຄຸນແມ່ນ້ອງເພງກໍໄດ້ມີການອອກມາໂພສລາຍຍາວເລີຍນະຄະ. ດຽວແອດມິນຊິອ່ານໃຫ້ພີ່ນ້ອງໄດ້ຟັງກັນເນາະພີ່ນ້ອງເນາະ ວ່າອີ່ຫຍັງຈັ່ງໃດນະຄະ. ຮຽກໄດ້ວ່າເປັນໂພສທີ່ຍາວມາກໆນະຄະ ຟັງດີໆຄ່ະພີ່ນ້ອງນະຄະ. ນີ້ຄຸນແມ່ຂອງນ້ອງເພງກໍໄດ້ມີການອອກມາເຄື່ອນໄຫວນະຄະວ່າ ຈັກມາແຕ່ໃສເນາະ ແມ່ຜ່ອງ ແມ່ໝໍລຳ ຜ່ອງ ຫຼືໄທ ໄພຫວານນະຄະ. ກໍຄືກ່ອນໜ້ານີ້ຄ່ະພີ່ນ້ອງ ໃນຝັ່ງຂອງຄຸນແມ່ຜ່ອງໄດ້ມີການອອກມາເຄື່ອນໄຫວເຖິງເລື່ອງນີ້ ແລ້ວກະໄດ້ມີການມາວ່າໃຫ້ແມ່ຂອງນ້ອງເພງເນາະພີ່ນ້ອງເນາະ ຫຼາຍເລື່ອງດ້ວຍກັນ ແລ້ວຈົນທາງດ້ານຄຸນແມ່ຂອງນ້ອງເພງກໍໄດ້ມີການອອກມາເຄື່ອນໄຫວໃນມື້ນີ້ລະຄ່ະພີ່ນ້ອງ ເມື່ອບໍ່ກີ່ຊົ່ວໂມງທີ່ຜ່ານມານີ້ລະ. ເອົາ ອ່ານຈົນຈົບສາກ່ອນ. ແມ່ນ້ອງເພງກໍບອກວ່າ ແມ່ພິມບໍ່ເບິດ ມັນຈຸກ ລະກະມັນຫຼາຍເກີນ ລະກະຊິໂຍນຄວາມຜິດທຸກຢ່າງໃຫ້ຂ້ອຍເລີຍບໍ ໝູ່ເຈົ້ານະ ພໍ່ແມ່ປູ່ຍ່າ ໄມ່ກິນໄມ່ໃຊ້ໄມ່ຢືມກັນເລີຍເຫຼາະ? ບໍ່ເຄີຍຢືມຫຍັງກັນເລີຍຕິ? ແນວບໍ່ດີລົງທີ່ຂ້ອຍ ຄົນທີ່ເປັນລູກໄຮ້ນະຄະ ຄົນທີ່ເປັນແມ່ຄົນດຽວ ມັນແມ່ນບໍ່ນະຄະ? ແນວດີຄືບໍ່ຊົມບໍ່ຍ້ອງຂ້ອຍ ຂ້ອຍກະບໍ່ວ່າດອກ ເພາະຂ້ອຍຫົວດຽວກະທຽມລີບນະຄະ. ແລ້ວເລື່ອງບ້ານກ່ອນໜ້ານີ້ນະຄະ ກ່ອນໜ້າທີ່ນ້ອງຈະໄປເປັນໝໍລຳວົງເກົ່າ ແມ່ພໍ່ກໍທຳງານໜັກ ທັງເໝົາງານນະຄະ ຂາຍຂອງຕະຫຼາດນັດ ຂາຍກັບຂ້າວທີ່ກຸດຊຸມ ທີ່ຮື້ບ້ານ ເອົາເງິນຈາກທີ່ໄຫນນະຄະ? ຕອນນັ້ນນ້ອງຍັງຮຽນຢູ່ ແມ່ກໍຕ້ອງຈຳທອງ ແລະ ເງິນໃນ ບຊ ນະຄະ ທີ່ມີມາຮື້ບ້ານ ທຸບເຮືອນ ຈ້າງຄົນລ້ຽງເຂົ້າລ້ຽງນ້ຳນະຄະ ຊື້ກິນຊື້ໃຊ້ ມັນຊິບໍ່ແມ່ນໜ້ອຍຕິນະຄະ? ທັງຈ້າງຄົນ ທັງເອົາລົດດິນເຂົ້າເຮືອນ ໄມ່ຮູ້ກີ່ຄັນລົດນະຄະ ເພາະບ້ານມັນຕ່ຳ ນ້ຳເຂົ້າເວລາຝົນມາທຸກປີ ລູກກະບໍ່ໄດ້ເປັນໝໍລຳນະຄະ. ຕອນນັ້ນລູກກໍຮຽນໜັງສື ແລ້ວເງິນຊິມາແຕ່ໃສ ຖາມແດ່ ຖ້າບໍ່ໄປຫຍິບຢືມຄົນອື່ນແດ່ ເງິນໃນ ບຊ ແດ່ ຊິໃຫ້ຂ້ອຍໄປເອົາມາແຕ່ໃສ? ເງິນມັນສຳຄັນຄະ ເງິນມັນແຮ່ງມີອຳນາດ ລະກະເງິນກໍປ່ຽນໄປໄດ້ທຸກຢ່າງຈິງໆ ນະຄະ. ແຕ່ສິ່ງທີ່ແມ່ກຳລັງຈະພູດເຖິງ ນະ ເວລານີ້ຄື ຈະ 3 ປີນະຄະ ທີ່ໄປເປັນໝໍລຳ ທັງຄຳພູດ ການກະທຳຕ່າງຫາກ ກິລິຍາທີ່ກະທຳຕໍ່ແມ່ ແລ້ວແມ່ເຄີຍຖາມລູກມາຕະຫຼອດດ້ວຍຄວາມຮັກຄວາມເປັນຫ່ວງ ແລ້ວສິ່ງທີ່ແມ່ຈຸກນ້ຳຕາໄຫຼຄື ແມ່ເຄີຍຖາມລູກເພງວ່າ ເພາະອະໄລເຖິງຖາມໃຊ່ໄໝຄະ? ເພາະການກະທຳຂອງລູກປ່ຽນໄປ ແມ່ກິນຂ້າວກັບນ້ຳຕາມາໂດຍຕະຫຼອດ ແມ່ລຸຖາມນ້ອງວ່າ ອີ່ຫຼ້າເປັນຫຍັງຢູ່ບໍ? ແມ່ຂໍຖາມລູກແດ່ ເພງ ອີ່ຫຼ້າຮັກແມ່ບໍ່ລູກ? ນະຄະ ແລ້ວເພງຕອບແມ່ວ່າອະໄລ? ນ້ອງບອກແມ່ວ່າ ບໍ່ຮັກ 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 ແລ້ວກະວ່າຫຼ້າຊັງແມ່ນະຄະ. ຈັກເປັນຫຍັງຫຼ້າຊັງແມ່? ຄຳທີ່ລູກພູດຕໍ່ໜ້າແມ່ ທັງນ້ຳມູກນ້ຳຕາແມ່ໄຫຼ ຫົວອົກຄົນເປັນແມ່ຕອນນັ້ນມັນຄືຊິຕາຍ ໃຈສະຫຼາຍ ໜ້າຊາ. ແລ້ວແມ່ກໍບອກເພງວ່າ ສິ່ງທີ່ລູກທຳມາມັນດີໝົດ ແຕ່ແມ່ບໍ່ໄດ້ຕ້ອງການແລ້ວນະຄະ ເພາະສິ່ງທີ່ລູກພູດອອກມາ ມັນທໍລະມານຂ້ອຍບໍ່ຕາຍ ແຕ່ຕອນນັ້ນກະບຸນແລ້ວ. ແລ້ວກ່ອນໜ້ານີ້ ເພ ພໍ່ແມ່ມີເງິນນະຄະ ມີຫຼືທີ່ແມ່ຈະໄມ່ຊື້ໃຫ້ ບໍ່ມີກໍວ່າມີ ພວກເຈົ້າເຄີຍເປັນບໍ່? ແລ້ວແມ່ສົ່ງຄລິບທີ່ລູກຮ້ອງເພງໄປໄມ່ຮູ້ກີ່ວົງກີ່ລາຍການ ລູກສົ່ງຄລິບໃຫ້ແມ່ ແມ່ກໍໃຫ້ລາງວັນໜູ ຢ່າໃຫ້ພູດຕໍ່ເຖາະ ຂ້ອຍເຫຼືອໃຈ. ແຄ່ຄຳເວົ້າທີ່ວ່າບໍ່ຮັກຄົນເປັນແມ່ ມັນກະຈຸກຄັກແລ້ວນາງ. ຂອບຄຸນແມ່ຜ່ອງນະຄະ ທີ່ເວົ້າມາທັງໝົດ. ຄວາມຈິງເຈົ້າຄືຄົນອື່ນດ້ວຍຊ້ຳໄປ. ຖ້າສິ່ງທີ່ເຮົາເຈີ ນີ້ ກໍຢາກໃຫ້ເຈົ້າໄດ້ພໍ້ບ້າງ ໄມ່ຕ້ອງເອົາເຕັມ 100 ທີ່ຂ້ອຍເຈີດອກ ເອົາແຄ່ 50 ກໍໄດ້ ລອງເບິ່ງຈະໄດ້ຮູ້ລົດຊາດເດີ ຜ່ອງ ຫຼືໄທ ນະຄະ. ຍັງບໍ່ຈົບຄ່ະພີ່ນ້ອງ ຮູບຄູ່ອີ່ຫຼ້າ ເຄີຍຄິດຢາກຖ່າຍນຳແມ່ບໍ່? ຖາມວ່າພູມໃຈໄໝທີ່ມີລູກເປັນໝໍລຳ? ໃຜຊິບໍ່ພູມໃຈ? ແລ້ວແມ່ເຄີຍຖາມ ເຄີຍພູດກັບລູກວ່າ ຊິໃຫ້ແມ່ກາບບໍ່? ແມ່ຊິຍອມນະຄະ. ແຕ່ຖ້າຖາມຕອນນີ້ ກີ່ວັນກີ່ເດືອນທີ່ລູກໄມ່ແມ້ແຕ່ຊິຍ່າງ ຫຼື ຂັບລົດມາຫາແມ່ເລີຍ ຍ່າງສາມກ້າວກະຮອດ ຄືບໍ່ມາລະນະຄະ. ແມ່ເປັນແມ່ ແມ່ພ້ອມໃຫ້ອະໄພລູກສະເໝີອີ່ຫຼ້າ. ແລ້ວກະໄດ້ມີການແທັກນ້ອງເພງ ພິມລະດາຄ່ະພີ່ນ້ອງ. ປະໂຫຍກສຸດທ້າຍຂອງແມ່ນ້ອງເພງໄດ້ບອກວ່າ ແມ່ພ້ອມໃຫ້ອະໄພລູກສະເໝີເນາະພີ່ນ້ອງເນາະ. ທີ່ເວົ້າມາເທິງເບິດນີ້ແຫຼະຄ່ະພີ່ນ້ອງ ຈາກທີ່ແອດມິນໄດ້ອ່ານແລ້ວນະຄະ ຈາກທີ່ແອດມິນໄດ້ອ່ານແລ້ວ ຈັບປະເດັນໃຈຄວາມໄດ້ເດີຄ່ະພີ່ນ້ອງ ຊິສະຫຼຸບໃຫ້ຟັງ ກໍຄືວ່າໄດ້ມີຄຸນແມ່ຜ່ອງນີ້ລະ ໄດ້ມີການວ່າໃຫ້ແມ່ຂອງນ້ອງເພງເນາະພີ່ນ້ອງເນາະ ວ່າສາລະພັດຢ່າງຢູ່ນັ້ນລະຄ່ະພີ່ນ້ອງ. ແລ້ວຈົນທາງດ້ານແມ່ນ້ອງເພງກໍໄດ້ມີການອອກມາເວົ້າເລື່ອງລາວເທິງເບິດ ແຕ່ວ່າພິມບໍ່ເບິດຄ່ະພີ່ນ້ອງ ມັນຈຸກນະຄະ. ແມ່ຂອງນ້ອງເພງວ່າຈັ່ງຊີ້ນະຄະ ພິມບໍ່ເບິດເພາະວ່າມັນຈຸກນະຄະ. ແຕ່ຈາກທີ່ດູສະຫຼຸບແລ້ວເນາະພີ່ນ້ອງເນາະ ແມ່ນ້ອງເພງບອກວ່າ ໄດ້ມີການຖາມນ້ອງເພງໄປນະຄະວ່າ ອີ່ຫຼ້າຮັກແມ່ບໍ່? ນ້ອງເພງຕອບວ່າ ບໍ່ຮັກ ບໍ່ຮັກຫຼ້າ ຊັງແມ່. ຊຶ່ງເປັນຄຳພູດທີ່ແມ່ນ້ອງເພງໄດ້ຟັງແລ້ວ ເຖິງກັບນ້ຳຕາໄຫຼ ແລ້ວກະກິນເຂົ້າກັບນ້ຳຕາມາໂດຍຕະຫຼອດ. ແລ້ວກະຊ່ວງປະໂຫຍກສຸດທ້າຍຄ່ະພີ່ນ້ອງ ທາງດ້ານແມ່ຂອງນ້ອງເພງກະໄດ້ບອກວ່າ ຕອນນີ້ນີ້ ກີ່ວັນກີ່ເດືອນທີ່ລູກໄມ່ແມ້ແຕ່ຊິຍ່າງມາ ຫຼືວ່າຂັບລົດມາຫາແມ່ເລີຍ ກະບໍ່ຮູ້ວ່າຈັກເດືອນຈັກມື້ແລ້ວນະຄະ. ແມ່ນ້ອງເພງບອກວ່າຍ່າງແຄ່ສາມກ້າວກະຮອດລະ ເປັນຫຍັງຄືບໍ່ມາຫາແມ່ນະຄະ. ແລ້ວສຸດທ້າຍແມ່ນ້ອງເພງກະບອກວ່າ ແມ່ພ້ອມທີ່ຈະໃຫ້ອະໄພລູກສະເໝີເດີອີ່ຫຼ້າ. ເປັນຈັ່ງໃດຄະພີ່ນ້ອງ? ຕອນນີ້ FC ແຟນຄລັບຫຼາຍຄົນກໍຍັງພາກັນສັບສົນຢູ່ນັ້ນລະນະຄະ ວ່າຈັກຊິຟັງທາງໃດກັນແທ້ ຈັກຊິຟັງທາງນ້ອງເພງ ຫຼືວ່າຈັກຊິຟັງທາງຂອງຄຸນແມ່ຂອງນ້ອງເພງ. ສະຫຼຸບເລື່ອງລາວມັນເປັນຈັ່ງໃດ? ອັນນີ້ກໍຄືບໍ່ຮູ້ຄະພີ່ນ້ອງ. FC ເຮົານີ້ກໍຖືແບບວ່າເປັນຄົນນອກນະຄະ ເພິ່ນກໍເປັນຄົນໃນຄອບຄົວເນາະພີ່ນ້ອງເນາະ. ແອດມິນກໍມອງວ່າ ໃຫ້ຈັບເຂົ້າຄຸຍກັນ ໃຫ້ເຄລຍທຸກຢ່າງ ໃຫ້ເວົ້າກັນເນາະພີ່ນ້ອງເນາະ. ໃຄກ່ອນຊິເອົາມາໂພສລົງໃນທີ່ສາທາລະນະແບບນີ້ເນາະພີ່ນ້ອງເນາະ ໃຫ້ຈັບເຂົ້າຄຸຍກັນ ໃຫ້ໂທເວົ້າກັນ ໃຫ້ເຄລຍເວົ້າກັນນະຄະ. ເຊື່ອວ່າທຸກສິ່ງທຸກຢ່າງມີທາງແກ້ເບິດນັ້ນລະ ກໍເປັນກຳລັງໃຈໃຫ້ນະຄະ. ເອົາ ນັ້ນລະຄະພີ່ນ້ອງ ສຳລັບຄລິບນີ້ກໍຂໍຈົບຄລິບໄວ້ສ່ຳນີ້ສາກ່ອນເນາະຄະ. ພົບກັນໃໝ່ ສະຫວັດດີຄະ.